हाय फ्रेंड्स मुराजा स्वागत करुच्ची सानू ओडिया चैनल को। आज सानू भाई रखले गोटे मस्त प्लानिंग टा कौन प्लानिंग टा केमिति जानिबे कौन कले ही जानिबे वीडियो टा को फास्ट टू लास्ट जाय देखले ही वीडियो टा को जानि पारिबे। काटे फ्रेंड वीडियो टा को लाइक और सब्सक्राइब करबा को जमा भूलिबने। सब किछि करबे भाई। एक प्रोग्राम कौन चलछि पिला मन पाइले खुशी पे लिए फंक्शन दे करे କଥା पूरी चिकन लिए हबा आ कोन के कोन पडिछि कोन के अदा रसुन पियाज पिला माने अटा दळे कोइला एबे रसुन आ अदा दळे पछा रसुन के पछला पिला माने अटा दळ जल्दी पिला माने अटा दळ जल्दी के देखि दियो तुके ना बुले बुले के जे कभी मु कौन कहबी अरे कम किछ खुआ बेंगली आना बेंगली हटाला सुनो सुनो हां पोस्ट कर ना पोस्ट कर मोर तो क्या आंकर झगड़ा लगी देखो पूरी चिकन खाइबा हाय ये बेसी कांगाड़िया खाइबा ये तो आहुरी ये तीनटा वाला देखो ना हाथ पतल जी दिया दिया एठी मो भाई मु रसई करती रह मित्र आउ एटा परम शत्रु एटा चारियाडे देखो मो भाई केमि रोसई करछन भाई चिकन रे पियाज केते दउतो खाता रे चिकन रे देखि पियाज आलू टमाटर लेके दे दो हां आलू टमाटर हां टमाटर आ खट्टा हबो हां सब देखै छी हम सब मसला प्रस्तुत देछि आलू धनिया पत्र टमाटर सोरिष तेल भाई हम एक लंका गुंडा पकोछंदी भाई भाग माप हिसाब पड़े ना मन नहीं चाहिए भाग हमर अदा लंका के सहे सैला भाई ओरा छिटरा मना बापा को सब पका जल्दी सैला ले अछि ना सल्ला आउ अछि ना सल्ला भसलेटा थई दे हां तब धुई देबा टाइप रे आइला जी सैलाटा थई दियो तेल भिड़ी ना तेल कम चिकन रंधा होची आई परे पूरी लागि प्रस्तुत होची सेपड़ा हमर पूरी बेले तसी देखो भाई हमर चिकन बनै
ସିଆଡ଼େ ବୁଲିବାକୁ ତାକୁ କାଟି ଦେବନି ଏ ପୂଜା ପକେଇବୁ ପକେଇବୁ ନାଇଁ ନାଇଁ ତୁ ପକାନି ତୁ ଭଲ ବେଲଉଛୁ ତାଉ ଡାକ୍ତର ନା ଆଣିବୁ ଭାଇ କାଟିଦେବ ଭଏସ୍ କାଟିଦେବ ଭାଇ ଭଏସ୍ କାଟି ତମ ଦେଖ ଆମ ଭାଇ ରୋଷେଇ କରୁଛନ୍ତି ଆମର ଏଠି ତେଲ ତାତିଲେ ହେଲେ ଆମର ପୁରୀ ଛାଣିବାରେ ବ୍ୟସ୍ତ ଟେଷ୍ଟ କରୁଥିଲି ନା ଦେଖନ୍ତୁ ଦେଖନ୍ତୁ ଗୋଟେ ଟେଷ୍ଟ କରୁଥିଲି ଏଇଟା ଆମକୁ ରୋଷେଇ କରିଦେବେ ଏପଟେ ଆମର ମାଲିକ ଆମକୁ ଦେଖନ୍ତୁ ଚିକେନ୍ ପୁରା ଭଲ ଭାବରେ ସରି ଚିକେନ୍କୁ ଭଲ ଭାବରେ ପୁରା କଷୁଛନ୍ତି ଏପଟେ ଆମର ଦିଦି ଆମର ପୁରୀଟା ଆମର ତେଲ ଗରମ ହେଇଗଲେ ସେ ପକେଇ ଦେଇଛନ୍ତି ପୁରୀ ଏ ମୁଁ ଦେଖୁଥିଲି ଗୋଟେ ନା ଏଇକୁ ବନେଇଲେ ମଜା ଲାଗିବ ଆମର ଆଉ ସଦସ୍ୟ ଆଇଲେ ଯେ କି ସାଗର ହାଇ ହାଇ ଟିକେ ଦେ ହଁ ଆମକୁ କହିବାକୁ ପଡ଼ିବ ତେଲ ଯେତେବେଳେ ଅଧିକ ଗରମ ହେଇଯାଏ ସମୟ ଦେଉନି ଗ୍ୟାସ୍ ନ କରିଦେବି ଦେଖନ୍ତୁ ମାଲିକ ପୁରା ଆମର ଚିକେନ୍ ପୁରା କଷୁଛନ୍ତି ମାଲିକ ହସ ଆର କହିଲା ଏବେ ପୁରା ପୁରୀ ଆସିଲାଣି ଆମର ପୂଜା ତ ଇଏ କରୁଛି କି ଭଲ ପୂଜା ନେଲା ତାଙ୍କୁ ଖେଳିଲୁ ଏଇଟା ଭଲ କଥା ନୁହେଁ ସବୁ ଯାକ ଭଲ କଥା ଏପଟେ ଦେଖନ୍ତୁ ଏଠି ଆମର କିଛି ଲୋକଙ୍କୁ ମିସ୍ କରାହଉଛି ବହୁତ ମିସ୍ କରାହଉଛି କିଛି ଲୋକ ବହୁତ ମିସ୍ କରାହଉଛି ସେଥିପାଇଁ ସବିତା ଦିଦି ଆମର ଏଠି ପୁରୀ ଛାଣୁଛନ୍ତି ଲୋକ ପୁରୀ କଣ ବଙ୍କା ହେଇଯାଉଛି ପୁରୀ ଛାଣି ଦଉଛି ଜମା ଚପଡ଼ ନାହାନ୍ତି ଖାଇବା ଆମ ସବିତା ଦିଦି କି ସାହାଯ୍ୟ କରୁଛନ୍ତି ଆମର ପୂଜା ଆମର ଏଠି ପୂଜାକୁ ସାହାଯ୍ୟ କରୁଛନ୍ତି ଆମର ଅଲ୍ ମେମ୍ବର
ଆମର ହାତୀ ଆଇଲେ ଏମିତି ଆମର ବାଙ୍ଗିର ଦିଦି ଏଠି ଆସିକି ସାହାଯ୍ୟ କରୁଛନ୍ତି। ବାଙ୍ଗିର ଦିଦି ବାଙ୍ଗିର ଦିଦି ହାଇ କରିଦେଲ। ବାଙ୍ଗିର ଦିଦି ହାଇ କରିଦେଲ। ଆହୁରି ବି ସଦସ୍ୟ ଅଛନ୍ତି ଆମର ପୁଣି ଆସିଲେ ଆମର ଯିଏକି ମାଉସୀ ସେ ବି ଡାଇରେକ୍ଟ କହି ଦେ ରେ ଆମର ଏଠି ଜମ୍ବୁଆଦି ଆଉ ଆଣ୍ଡେ ଭାଇଙ୍କ ନାଁ ହେଲା ଭାଇଙ୍କ ନାଁ ମୁଁ ଭୁଲିଗଲି। ଜମ୍ବୁଆଦି ପଚାରୁଛନ୍ତି ଆପଣ କାହାର? ଏପଟେ ଆମର ଖୁଡ଼ି ଦେଖିବା ତାଙ୍କର କଣ କରୁଛନ୍ତି। ଖୁଡ଼ି ଆମର ନାହାନ୍ତି ବୋଧେ ରୁମରେ। ଆମର ଏଠି ରାଜା ବାବୁ ଦେଖନ୍ତୁ ଖାଇକି ଉଠିଲେ। ବାପା ଦେଖନ୍ତୁ ଏପଟେ ସାଗର ବାବୁ ଅଛନ୍ତି ଆମର ରାନୀ ମ୍ୟାଡାମ। ଆମର ଏଥର ଚିକେନ କି ସ୍ମେଲ ହଉଛି ଚିକେନ। ଓ ପୁରୀ ଫୁଲିଛି ପୁରୀ ଫୁଲିଛି। ସେ ପୁରୀ ଫୁଲିଲାଣି ଯେ ସବିତା ଦିଦି ଆମର ପୁରା ବହୁତ ଖୁସି ହେଇଛନ୍ତି। ଏପଟେ ଆମର ଚିକେନ ପୁରା ହେବାର ଆମର ରୋଷେଇ ସରିଗଲାଣି ଏବେ। ପିଲାମାନେ ଖାଉଛନ୍ତି। ଯିବା ଚାଲ ପିଲାଙ୍କ ପାଖକୁ କେମିତି ଖାଉଛନ୍ତି। ଚାଲ ଯିବା ଦେଖିବା ପିଲାମାନେ ଖାଉଛନ୍ତି। ଝଗଡ଼ା ଚାଲିଛି ଦେଖନ୍ତୁ। ପୁରୀ ପାଇଁ ଝଗଡ଼ା ଚାଲିଛି ଦେଖନ୍ତୁ। ଦାଦି କଣ ବାଣ ଦାଦି କଣ ଚାଲିଛି? ଦାଦି କଣ ବଢା ଚାଲିଛି ମତେ ଟିକେ କହିବେ? କଣ ବଢା ଚାଲିଛି? କିଶନ ଏ କଣ? କିଶନ କଣ ଧରୁଛୁ? କଣ କିଶନ କଣ ଧରୁଛୁ? ପୁରୀ ଭାଇ। ଦାଦି ତମ ଡିଷ୍ଟ କୋଉଠି? ପୁରୀ ଚିକେନ। ତମ ଡିଷ୍ଟ କୋଉଠି? ଆମ ଡିଷ୍ଟ ପୁରୀ।
ବାଡୁଛି କଣ? ବାଡୁଛି ପୁରୀ ଆଉ ବାଡୁଛି ଚିକେନ ଆଉ ପୁରୀ ଯାଉଛି କିଏ ଖାଇବୁ ଗଇଠା ମାରିକି ବସିକି ଖାଉଛନ୍ତି ଦେଖନ୍ତୁ। ମାମିନା କୋଡ଼ିକି ସାନ ହେଇକି କଲ୍ କଲେ। ଚାଲ ଦେଖି ଆସିବେ କୁଆଡେ ଗଲେ ଫ୍ରେଣ୍ଡସ୍। ପିଲାଟା ଆମର ଲାଟିନି ଘର ଆଡେ ଆସି ବସିକି ଖାଉଛି। ମାନେ ଇନସଲ୍ଟ ମୋ ଶହୀଟାକୁ କରିଦେଲେ ସେଠି। ମନ ଦୁଃଖ କାହିଁକି? ଚିକେନ ମୋ ପାଟିରେ ଦେଲା ଆଉ ଖୁଆଇଲା ନାହିଁ। ପିଲାମାନେ ଆମର ବସିକି ଖାଇସାରିଲେଣି। ପିଲାମାନେ କେମିତି ଖାଉଛନ୍ତି ଖାଇ ଆମର ଚିକେନ ଖାଇ ଚିକେନ ମାରିବାର କାରଣ मोड़ी सरिता मासी मला किती गाडी क्या दिल्ली गायत्री अपन मान खुशीता हाँ बेंगो खुशी अछि तो बेंगो Lila. दे सब ये ना प्लेट ये सब से पका प्लेट के में आने से दूर हे प्लेट जोनो नहीं गया सब ले के आसी जोनो हे नहीं आसी नहीं जोनो किसी दোकान नहीं आसी जोनो हे गेड़ा हम मोटो पानी नहीं आसुंती डस्टबिन खुली जाइए ए डस्टबिन पकाओ से डस्टबिन गोटे पकई दे प्लेट में गोटे पकई दियो कौन है खाइल भल
ଗୋଟେ ବି ଚିକେନ ରହିବନି, ହାଡ଼ ବି ରହିବନି। ଚୋବେଇକି ହଁ ସବିତା ଭଲ କ୍ଲିନ୍ କର। ହଁ ହଁ ଭଲ କ୍ଲିନ୍ କର। ମାଉସୀ ମାଉସୀ ବନେଇ ନଥିଲା ବା ସେୟାର କରିବ ହେଲା ସମସ୍ତେ।